마이 저랑 중에 에 샤암 샤바보리 저랑 시즌 뛰어가러 마이 에라 그로 에 양비로 뛰어라로 마이 아무라밍라 시바로 마이 마마 프라마송 저랑 사비로 어 브리다고 니세베진에 에 샤이네 마마네 보리 아두정 니네네 리뻬뻬바 하루 좀 디바로 마이 저랑 와 아신네 삐앙 보리 에 레란비드라고 저러 까지데 ကကြည့်တဲ့ချင်းလေးကိုကျွန်တော်ယူထားပါတယ်။မမကရှင်များစွာလေးอ่ะပေါ့လေ။ဆိုတော့မမကျွန်တော်တို့ကြည့်တာတော့မမစပြီးတော့ဆရာကြီးနဲ့အဲရုပ်ရှင်ပဏာမဆိုတဲ့ဥစ္စာကျွန်တော်မိသားကြီးကိုအကြောင်းပြုတဲ့ရွှေမမေး။ဟုတ်သူ့ဆိတ်ရှင်မပြောင်းရည်နေနေကစားလို့ဆရာ။အော်အဲ့ဒါဟောဖုတ်ပါကြီး။အော်ဒါပြီးတော့မှနောက်ရွှေမမေ။ပြောင်းမှရွှေမမေရဲ့တော်တော်ကြာသေးတယ်။အော်ရွှေမမေနဲ့စားလို့ရ
ဒီကဘာလို့ဆိုတော့ဖြတ်ခံအောင်ဟုတ်ပါဟုတ်ပြီဟုတ်ပြီမမကျွန်တော်တို့အဲ့ဒီအရှင်လေးကိုစပြီးတော့အဲပြန်ပြီးတော့တစ်ချက်လေးအောင်ပါလေကောင်းပါလေရှင်ကောင်းပါ အနုပညာအစွမ်းဆိုတာလွမ်းရမယ့်ခန်းတွေမှလဲလွမ်းသွားအောင်တရံဆောင်ထားတယ်တနာဝဲမြင်သူများလဲကြည်ဝဲဝဲစိတ်ပါလက်ပါဟာဟာနဲ့ဟာတိုက်ခါပဲအသေးတိုက်လို့ပြီးတော့လဲခွေမြဲတကယ်ဟုတ်မရေရင်မဲပြုတ်လို့ပြန်နိုင်တယ် အနုပညာအစွမ်းဆိုတာလွမ်းရမယ့်ခန်းတွေမှလဲလွမ်းသွားအောင်တရံဆောင်ထားတယ်သနာစွေမြင်သူများလဲကြည်ွယ်ွယ်ဟိုစိတ်ပါငါလက်ပါတဟားဟားနဲ့အတိုက်ခါပဲလဲလိုက်လို့ရှိတော်လဲကွယ်မြဲတကယ်အဟုတ်မရေရင်မဲပြုတ်လို့ပြန်နိုင်တယ် ยูริยูริกงลงงานยาวเมษาชีกาเมลุสเวกะยีเนชิสะพเวชิสะพเวไนลุราบงมงจาวเนลุงเนกะเลกะเลเนเนกะยีเนยูริยูริกงลงงานยาวเมษาชีกาเมลุสเวกะยีเน ชิสะเพ่ใจสะเพ่ไหนลุลาบ่มองจะเอาเนี่ยลุงนี่กะเลกะเลแน่ๆกะยีเวยออเชออกลิดัดเดลาจิตุเวมิยะเมยออเชออกลิดัดเดลาจิตุเวมิยะเมซวยอาญาเนเทนะโลเชนเลอะเตยะยาจิเอาเจมะกะเมเรนปัญญาสวนอามา เดี๋ยวตรงนี้ควยกูว่าสถานจารอกระดวนดีเดนุ่งละอองแค่เมยุ่งยะอองเป็นเนนุ่งละอองแค่เมยุ่งยะอองเป็นเนอหุบมามะลวยดุขะควยอหุบมามะลวยเฉินมาเรชิเตดูเนอดูเป้ป้องไหนอองควยเมียวาตวยยิน วิตรเวหิเมตะเกเอมุกเวอจันตาเปยะกุเวคลีมาเมยังชายากุเลคลีมาเลยังชายากุเลลูระกาอีเสวกะลิโทลุลาเกเรคลีมาเมยังชายากุเลคลีมาเมยังชายากุเล ကိုယ်ကိုယ်တိုင်ပြုံးမှုတော့လုံးလုံးကြံလို့မရတဲ့ကကြီးတဲ့ကကြီးတဲ့
there.